ຂໍຈະເລີນພອນທ່ານຜູ້ຊົມ ແລະ ຄຸນຜູ້ຟັງທີ່ກຳລັງສະດັບຮັບຟັງທາງເພຈວັດທະນະທຳຊຽງທອງ ກັບລາຍການວັດທະນະທຳພາສັນຈອນ. ອາດຕະມາພະມະຫາຊົງໂຊດ ຈິລະວັດທະນະເມທີ ຫຼືວ່າພະມະຫາແກ້ວ ຜູ້ດຳເນີນລາຍການ ແລະ ຜູ້ເວົ້າຈາພາສາອີສານກັບພີ່ກັບນ້ອງ ກັບອີ່ພໍ່ອີ່ແມ່ຍາດຕິທຳທັງຫຼາຍ ຜູ້ທີ່ໃຫ້ກຽດຕິດຕາມຮັບຊົມ ແລະ ຮັບຟັງໃນຕອນນີ້. ດົນນານທີປີນານຫົນ 10 ປີລ້ຳ 20 ປີລ້ຳ ຈັ່ງເຫັນກວາງມາຢາມມັ່ງ ພີ່ນ້ອງເອີຍ ເຂົ້າຄືເຫຼົ້າ ຈັ່ງເຫັນເຈົ້າເທື່ອດຽວ. ມື້ນີ້ກະຖືວ່າໂອກາດດີ ເວລາເດີມ ທີ່ມາພົບພໍ້ພົບປະກັບອີ່ພໍ່ອີ່ແມ່ໃນຊ່ວງທ່ຽງເສດໆ ໄປຫາເວລາພໍເໝາະພໍຄວນກັບລາຍການວັດທະນະທຳພາສັນຈອນ. ມື້ນີ້ເດີນທາງມາສະແດງທຳທີ່ອຳເພີທາດພະນົມ ຈັງຫວັດນະຄອນພະນົມ. ຖືວ່າໄດ້ຮັບກຽດຈາກຫຼວງພໍ່ເຈົ້າອາວາດເນາະ ໄດ້ກາບອາລາທະນານິມົນພ້ອມອຸບາສົກອຸບາສິກາ ໄດ້ມາສະແດງທຳ. ມື້ອື່ນຮ່ວມສະແດງທຳກັບພະເດດພະຄຸນຫຼວງພໍ່ພະຄູສຸດຕະສາລະພິມົນ ຫຼືວ່າຫຼວງພໍ່ພະມະຫາພິມພາ ກັບຫຼວງພໍ່ສົດໃສ. ມື້ນີ້ຫຼວງພໍ່ເພິ່ນໄປສູ່ຂວັນຢູ່. ຕາມຈິງຊິໄດ້ເທດສອງທຳມາດ ເພິ່ນກະປ່ຽນ ເພິ່ນວ່າຢາກຟັງສາມທຳມາດ ກະເລີຍເອົາ ໄດ້ສາມທຳມາດມາເທດສະໜອງສັດທາອີ່ພໍ່ອີ່ແມ່ບ້ານເຮົາ. ມື້ວານນີ້ກະໄປເທດກັບທ່ານພະອາຈານມະຫາມົນຕີ ຢູ່ທາງອຳເພີເມືອງ ຈັງຫວັດຂອນແກ່ນ ຈາກບ້ານໜອງຕູມ. ວັນນີ້ເທດຈາກຫັ້ນມາແລ້ວ ອາດຕະມາກະມາກິດນິມົນຢູ່ທາງອຳເພີນະຄອນພະນົມສອງມື້. ບັນຍາກາດຢູ່ໃນລົດພີ່ນ້ອງ ມັນຈະເລີຍມືດ ແຈ້ງ ສັນຍານຊັດ ສຽງຊັດດີບໍ່ນໍ ພີ່ນ້ອງຄຸນຜູ້ຟັງທັງຫຼາຍ. ຂ້າງນອກເຂົາກຳລັງເປັນງານຢູ່ ເປີດເພງບຶມບຶມບຳ ອາດຕະມານັ່ງຢູ່ໃນລົດ ມັນມືດ. ອອກບັນຍາກາດຕອນນີ້ພີ່ນ້ອງ ໂອ້ ເປັນຕານອນເວັນ ເປັນຕານອນເວັນ. ເພາະຫຍັງຕິ ມັນຝົນຕົກ ມື້ຄືນກໍຝົນຕົກເບິດຄືນຢູ່ອຳເພີເມືອງມຸກດາຫານ ເພາະວ່າພັກຢູ່ໃນເມືອງມຸກດາຫານ. ແລ້ວກໍມື້ນີ້ກໍມາຮອດບ້ານນ້ຳກ່ຳແລ້ວລະ ຢູ່ໃນວັດເພິ່ນ ແຕ່ວ່າອາກາດຄຶ້ມ ສ່ຳກັນລະກັບສະຫຼົວໆ ຍາມມື້ເຊົ້າ 6 ໂມງເຊົ້າ. ບັນຍາກາດຕອນນີ້ວ່າຕໍ່ໄປ ມັນຝົນຕົກ ແລ້ວກໍອາກາດຄຶ້ມ ຕອນນີ້ກໍຝົນລິນປ່ອຍໆນີ້ພີ່ນ້ອງ ທາງນອກມີຝົນລິນຢູ່ເດ້ນີ້. ອາດຕະມາກໍເລີຍບໍ່ອອກໄປຂ້າງນອກ ເພາະວ່າມັນຝົນລິນ ຢ້ານເປັນຫວັດເປັນໄອເປັນໄຂ້ ເພາະວ່າມື້ອື່ນກໍຕ້ອງໄດ້ທຳງານ. ທຳງານໃນທີ່ນີ້ກໍຕ້ອງສະແດງທຳໃຫ້ຍາດໂຍມຟັງ ເປັນທຳນອງສາລະພັນຍະກະຖາ ຫຼືວ່າແຫຼອີສານ. ມື້ນີ້ກໍເລີຍຊິມາທວນກອນແຫຼໃຫ້ພີ່ນ້ອງເຮົາຟັງ. ຜູ້ທີ່ຟັງທາງບ້ານ ອາດຊິມືດແດ່ຈັກໜ່ອຍ ເພາະວ່າອາກາດມັນຄຶ້ມເດີພີ່ນ້ອງເດີ ອາກາດມັນຄຶ້ມ. ເພາະວ່າຊ່ວງນີ້ກໍຢູ່ໃນຊ່ວງຂອງການທວນກອນ ລະດູການຊິມານີ້ກໍໄດ້ຄຸຍກັບຄູບາອາຈານເພິ່ນວ່າ ອາດຕະມານີ້ຢາກຂໍຄວາມຮ່ວມມືກັບພະນັກເທດໃນກຸ່ມຂອງວັດທະນະທຳຊຽງທອງນີ້ລະ ສ້າງຜົນງານ ສ້າງຜົນງານທ່ານລະຫ້າເຖິງຫົກເລື່ອງ ກໍຈະຊວນກັນບັນທຶກເທບຜົນງານຂອງຫຼວງພໍ່ທອງເພັດ ຫຼາຍໆຄູບາອາຈານ ວ່າຈະເປັນຂອງອາຈານອຸດົມພອນ ອາຈານທອງເພັດ ພໍກະວີ ຫຼືວ່າເປັນຜົນງານແປປະກາດຂອງຫຼວງພໍ່ມະຫາພິມພາ ຫຼືວ່າຫຼາຍໆຄູບາອາຈານທີ່ເພິ່ນປະພັນໄວ້ ກໍຈະນຳມາຣີເທີນ ຣີໂນເວດໃໝ່ກໍວ່າໄດ້ ຣີເທີນ ໂດຍແຕ່ລະເລື່ອງແຕ່ລະເລື່ອງກໍຕ້ອງຄັດຄູບາອາຈານລົງ ເພາະວ່າຢາກໃຫ້ສົມສ່ວນສົມດຸນກັບເນື້ອນິທານ. ວັດທະນະທຳຊຽງທອງນີ້ມີຢູ່ນຳກັນ 10 ລູກ 10 ອົງ ກໍຊິໄດ້ສະຫຼັບຜັດປ່ຽນກັນໄປ ເພາະວ່າຊ່ວງລະດູໜ້າງານນີ້ກະ ງານກໍເຂົ້າມາພໍສົມຄວນເນາະພີ່ນ້ອງເນາະ. ຄືຈັ່ງເລື່ອງທີ່ຊິເທດ ທີ່ເພິ່ນຈະບັນທຶກໃໝ່ນີ້ກໍມີເລື່ອງຄູລູນາງອົວ. ພີ່ນ້ອງເຄີຍຟັງບໍ່ຄັບ ເລື່ອງຄູລູນາງອົວນີ້? ຄູລູນາງອົວນີ້ເປັນນິທານພື້ນບ້ານອີສານ ວັນນະຄະດີອີສານ ທີ່ມີໜັງສື ແລ້ວກະເລົ່າສືບຕໍ່ກັນມາ ໂດຍຫຼວງພໍ່ທອງເພັດ ພໍກະວີ ທີ່ເພິ່ນໄດ້ຈາກໄປ ເພິ່ນກະ ກ່ອນຈາກໄປປະກາດເພິ່ນໄວ້ ຝາກຜົນງານໃຫ້ລູກສິດລູກຫາ ຝາກຜົນງານໃຫ້ລຸ້ນຫຼັງໆຕໍ່ໆໄປ ຄືຈັ່ງຫຼວງພໍ່ທອງເພັດ ເພິ່ນປະພັນໄວ້ດັງທີ່ສຸດນັ້ນ ເພິ່ນກໍໄດ້ ໄປເອົານິທານເລື່ອງລີລາລັກອະມະຕະລີລາວະດີຈາກອາຈານແສງຈັນງາມ ພຸ້ນລະ ຢູ່ທາງມະຫາວິທະຍາໄລຊຽງໃໝ່ ເພິ່ນກໍໄດ້ເອົາມາປະພັນກອນໃນເລື່ອງລີລາວະດີ ໃຫ້ສຳນັກເທດວັດທະນະທຳຊຽງທອງ ສະໄໝນັ້ນອາດຕະມາບໍ່ທັນເກີດ ໄດ້ຟັງຈາກພໍ່ແມ່ຄູບາອາຈານ ຈາກຫຼວງພໍ່ສົດໃສ ຈາກຫຼວງພໍ່ທອງມ້ວນ ຈາກຫຼວງພໍ່ຜະດຸງ ແຕ່ວ່າຫຼັກໆນັ້ນກໍຄືຍັງທັນຫຼວງພໍ່ສົດໃສ ຜູ້ທີ່ເພິ່ນເທດໄວ້ ເພິ່ນກໍເລົ່ານິທານໃຫ້ອາດຕະມາຟັງຫຼາຍປະຫວັດເລື່ອງເກົ່າໆ ມາຕໍ່ໄປ ກໍເລີຍໄດ້ມໍລະດົກຕົກທອດຈາກຫຼວງພໍ່ນີ້ມາສືບສານອະນຸລັກ ໃຫ້ສືບທອດເປັນມໍລະດົກຂອງອີສານ ເປັນວັນນະຄະດີອີສານ ແລະ ເປັນວັນນະກຳຂອງອີສານວ່າ ການເທດແລະເທດສຽງນີ້ ເອົາທີ່ພໍເໝາະພໍຄວນ ເພິ່ນວ່າເອົາທີ່ພໍເໝາະພໍຄວນ ເພື່ອຮັກສາປະເພນີໄວ້. ບາງບ້ານເພິ່ນກະບໍ່ເຄີຍເຮັດ ບາງບ້ານເພິ່ນກະເຄີຍເຮັດ ບາງບ້ານເພິ່ນກະເຄີຍມົນໄປເທດ. ບາດນີ້ເລື່ອງຄູລຸນໜອງອົວຈັ່ງຊີ້ນະ ເພິ່ນແຕ່ງໄວ້ກະເສຍດາຍ ບໍ່ຄ່ອຍມີຜູ້ເທດ ຍາດໂຍມທັງຫຼາຍ. ແຕ່ກີ້ແມ່ນຄະນະແສງຈັນແຈ້ງແສງທຳຂອງຫຼວງພໍ່ດວງຈັນ ຫຼວງພໍ່ບຸນມີ ຫຼວງພໍ່ດວງຈັນນີ້ເພິ່ນກໍຕາຍໄປແລ້ວ ມໍລະນະພາບໄປແລ້ວ ເຫຼືອຕັ້ງແຕ່ຫຼວງພໍ່ບຸນມີ ຫຼວງພໍ່ນິພົນ ຈັ່ງຊີ້ ເພິ່ນກໍຍັງເທດຢູ່ນະ ເພິ່ນກໍຍັງເທດຢູ່. ບັດນີ້ກໍເລີຍຊິເອົາເລື່ອງຄູລູນາງອົວ ພີ່ນ້ອງອາດຈະເຄີຍຟັງໝໍລຳເລື່ອງຕໍ່ກອນເພິ່ນລຳໄວ້ ອາດຈະຄືກັນບ້າງ ຫຼືອາດຈະບໍ່ຄືກັນບ້າງເດີ ພີ່ນ້ອງເດີ. ແຕ່ວ່າພະມາເທດນີ້ຊິຄືກັນບໍ່ ວ່າເທົ່າໄປ ກໍໄລ່ມາຕັ້ງແຕ່ໜ້າທີ່ແລກ ໜ້າທີ່ແລກ ໜ້າທີ່ໃດ ໜ້າທີ່ຄູລູນາງອົວ ໄລ່ຕັ້ງແຕ່ແມ່ດອກອົວພຸ້ນລະ ຈົນວ່າຮອດລູກ. ແມ່ດອກອົວເພິ່ນກໍຊິວ່າ ຄວບເມື່ອກັນເທດເລື່ອງ ພວມເຟືອງເດັ່ນຢ່າງເຕັມຢັນ ຜູ້ປະພັນພໍກະວີຕ້ອງເພດ ແມ່ນບໍ່ມີເວລາວ່າງ ພຸ້ນເດ້. ມ່ວນຄືຫຍັງຕໍ່ເພິ່ນປະພັນໄວ້ ດຽວຊິວ່າຈະເຂົ້າກັນ ດຽວເປີດເອຟເຟັກກ່ອນ. ຄວບເມື່ອການເທດເລື່ອງ ຄວາມເຟືອງເດັ່ນຢ່າງເຕັມຢັນ ພໍກະວີຜູ້ປະພັນ ແມ່ນບໍ່ມີເວລາວ່າງ. ແມ່ໃຫຍ່ເອີຍ ຢາກສູບຂ້າງໃຫ້ເປັນແກ້ວ ສູບທອງເຫຼືອງເປັນທອງຄາ ດຶງຊາວໄຮ່ຊາວນາ ຜູ້ທຸກຈົນຍາກໄຮ້ ໃຫ້ລວຍລ້ຳສ່ຳເສດຖີ. ຢາກຝົນບ່ວງກີບກີ້ເປັນບ່ວງທອງຄຳ ຢາກປ່ຽນຄົນກາດຳໃຫ້ຄອງງາມຄືຫົງແກ້ວ ແມ່ນວິຊາຫຼືຄວາມຮູ້ ສິ່ງຮູ້ໆປາປາ ສຶກສາມາບໍ່ໄມ້ມາກ ເພາະຄວາມຢາກບີບຄັ້ນ ຈຶ່ງສັນເຟັນບໍ່ລະຖອຍ. ອ່ອນຕອນເອີຍ ອ່ອນຕອນ ເຈົ້າຜູ້ຕອນພະຍາລາວ ຄິດຢາກຂາວບໍ່ແພ້ແລ້ວ ບຸນກາດຳສັ່ງທ່ຽວຢ້ຳ ອຸດສາແຕ່ງເສັ້ນຄຳ ແຕ່ສາຍຟ້າພັດຈອງລົງນາ ໂອວາໂຕຕົງລົງ ເຈດຕະນາຈຳນົງ ວ່າຊິເທດໃຫ້ກະຈ່າງ ຍ້ອນຄວາມຢາກ ໂອ້ຍ ປ່ອງທາງ ໃຫ້ຄົນຍ່າງເຂົ້າສູ່ຄອງ ໃສ່ຄຳກ້ອນອອກຮຽກຮ້ອງ ແທນມືເອີ້ນວ່າຄວັກຫາ. ອາດຊິບໍ່ທັນໄດ້ວ່າຊັດຄືຄູບາອາຈານປານໃດເດີ້ ເພາະວ່າມັນເປັນກອນທີ່ສະຫຼະສະຫຼວຍຢູ່ ແຕ່ວ່າຍັງບໍ່ທັນທວນ ກໍເລີຍຢາກເອົາມາແນະນຳໃຫ້ພີ່ນ້ອງ ໃຫ້ພີ່ນ້ອງບ້ານເຮົາ ຜູ້ຟັງໃນຕອນນີ້ໄດ້ເບິ່ງວ່າ ອະນາຄົດທາງໜ້ານີ້ ຈະຈັບຜູ້ໃດມາເທດ. ດຽວຂໍເອົາເອຟເຟັກລົງກ່ອນ. ຄືຈັ່ງອາຈານມົນຕີຈັ່ງຊີ້ ເພິ່ນສຽງນ້ອຍແມ່ນບໍ່? ເພິ່ນສຽງນ້ອຍນີ້ຕ້ອງເອົາມາເປັນນາງງົວ ຈັ່ງຊີ້ເນາະ ພີ່ນ້ອງເນາະ. ອາຈານສົດໃສ ຜູ້ເພິ່ນສຽງອ່ອນ ສຽງຂວາງເປັນພະເອກໄດ້ ເອົາມາເປັນພະເອກ. ຫຼວງພໍ່ບຸນມີຈັ່ງຊີ້ ຜູ້ເພິ່ນສຽງຫ້າວ ສຽງຂວາງ ສາມາດເປັນພໍ່ກໍໄດ້ ສາມາດເປັນໂຕໂກງກໍໄດ້ ສາມາດເປັນແມ່ພະຍາກໍໄດ້ ທີ່ສາມາດໜ້າທີ່ໂຫດໆ ກໍຕ້ອງຈັບເພິ່ນມາຈັ່ງຊີ້. ອາດຕະມາເດ ຄືບໍ່ເທດນຳເພິ່ນ ຄືບໍ່ບັນທຶກນຳເພິ່ນ ຈະເປັນຜູ້ຢູ່ເບື້ອງຫຼັງ ພີ່ນ້ອງ ເປັນຜູ້ຢູ່ເບື້ອງຫຼັງ ເປັນຄອສຕູມທີ່ຜະລິດຜົນງານສື່ໂຄສະນາ ແລະ ປະຊາສຳພັນ ໃນດ້ານເຜີຍແຜ່ທຳມະວັນນະຄະດີອີສານ ຫຼືວ່າການເທດແຫຼເທດສຽງ ວ່າເທົ່າໄປເນາະ. ກໍເລີຍຕ້ອງຄັດຄູບາອາຈານມາເທດຊັ້ນເດ ຄັດຄູບາອາຈານ ຢ່າງອາຈານມົນຕີລາວສຽງໜ້ອຍກໍຕ້ອງເປັນນາງອົວ ກໍຕ້ອງ ຜູ້ທີ່ຊິເທດທຳນອງນາງອົວໄດ້ນີ້ມີຫຼວງພໍ່ສົດໃສ ຫຼວງພໍ່ສົດໃສນ້ອຍເດ້ ຢູ່ທາງອຳເພີກະນວນ ຈັງຫວັດຂອນແກ່ນ. ອາດຕະມາໃຫ້ລາວເທດໃຫ້ຟັງ ສຽງລາວອ່ອນ ລາວຜ່ອຍ ແລ້ວກໍທຳນອງຂອນແກ່ນມ່ວນ ກໍຕ້ອງໄປໃຫ້ຫຼວງພໍ່ເພິ່ນຄັດຕິດດິວໃຫ້ຫຼວງພໍ່ມົນຕີ ເພິ່ນວ່າແບບນີ້ລະ ໄປທຳນອງນີ້ເນຍ ມີໝ່ອງຂຶ້ນໝ່ອງລົງ ແຕ່ວ່າສຽງເພິ່ນດີຢູ່ແລ້ວ ແຕ່ວ່າທຳນອງເຮົາກໍຕ້ອງແລກປ່ຽນທຳນອງເຊິ່ງກັນແລະກັນນະ. ບາດນີ້ໜ້າທີ່ນາງອົວນີ້ ໜ້າທີ່ນາງອົວນີ້ ຫຼວງພໍ່ມົນຕີເພິ່ນຈະເປັນຜູ້ວ່າຢູ່ແລ້ວ ແຕ່ວ່າຄືຈັ່ງອາຈານສົດໃສເພິ່ນພັນລະນາໃຫ້ອາດຕະມາຟັງເນາະ ເພິ່ນວ່າເລື່ອງຄຸນນາງອົວນີ້ມັນເປັນເລື່ອງທີ່ມ່ວນ ມ່ວນ ຕ້ອງຟັງໄດ້ເນື້ອຫາສາລະ ເຖິງຈະເຂົ້າໃຈວ່າລູກທີ່ລື່ນພໍ່ລື່ນແມ່ນີ້ເປັນແບບໃດ ມີຄະຕິສອນໃຈແບບໃດ ແລະ ພໍ່ ແລະ ແມ່ສອນລູກສອນເຕົ້ານີ້ມີຄວາມໝາຍແບບໃດ. ຜູ້ບາງຄົນຟັງເອົາສຽງກໍມີ ຜູ້ບາງຄົນຟັງເອົາທຳມະກໍມີພີ່ນ້ອງ ຜູ້ບາງຄົນຟັງເອົາກອນກໍມີ ມັນມັກຄົນລະແບບ ມັກຄົນລະຢ່າງ. ພະຊິໄປເຮັດຕາມໃຈຄືຍາດໂຍມສູ່ຜູ້ສູ່ຄົນກໍບໍ່ໄດ້ ກໍຕ້ອງເປັນກາງໆໃຫ້ ເປັນກາງໆໃຫ້ ຄືຈັ່ງກອນນາງອົວ ແລະ ຫຼວງພໍ່ສົດໃສເພິ່ນເຄີຍເວົ້າອາດຕະມາຟັງ ດຽວອາດຕະມາຊິວ່າບໍ່ຄືເພິ່ນເດ້ ແຕ່ວ່າທຳນອງອາດຈະໄປໄດ້ໜ້ອຍໆ ວ່າຕໍ່ໄປ ດຽວຊິວ່າສູ່ຟັງຈັກໜ້ອຍ. ບັດນີ້ນາ ຄວາມເມື່ອຄຳຫວານໆນັ້ນ ມັນກັບກາຍເປັນຄຳຊົມ ກໍຫໍ່ຂົມເພີ່ມຄວາມຫືນ. ອົວພະນາງໜ້າບໍ່ຊື່ນ ຕື່ນພະວາຫວາດສະດຸ້ງ ປານລາວເຈ້ດອກຮັງແທງ. ໂອ ໜໍເງິນບາດແບັງລາຄາໝື່ນ ທອງຄຳຂາວ ຍັງກັບກາຍເປັນເງິນລາວ ກີບຊາວບໍ່ພໍເຟືອງ. ທຳນອງຫຼວງພໍ່ສົດໃສມັນຊິເປັນອ່ອນເນີບໆ ເນີບໆໄປ ດຶງອາລົມຄົນຟັງວ່າຕໍ່ໄປ. ອາດຕະມາກໍຊິວ່າບໍ່ຄືເພິ່ນ. ອັນນີ້ກໍຄືທີ່ໄປທີ່ມາ ທີ່ມາເວົ້າລາຍການວາທະທຳພາສັນຈອນ ມາພົບປະກັບພີ່ກັບນ້ອງ ກັບອີ່ພໍ່ອີ່ແມ່ ກັບຄູບາອາຈານຜູ້ທີ່ສະດັບຮັບຟັງໃນຕອນນີ້ເນາະ. ຝາກຕິດຕາມຜົນງານ ມື້ອື່ນຈະມີການໄລຟ໌ສົດ ແຕ່ວ່າສົດຊິໄລຟ໌ຈົບບໍ່ ຫຼືບໍ່ຈົບນັ້ນ ພີ່ນ້ອງຖ້າຟັງເບິ່ງນະຄັບ ຖ້າຟັງເບິ່ງ. ຝາກເປັນທຳມະ ພາກບັນເທີງ ສາລະພັນຍະກະຖາ ແຕ່ລະແບບກໍບໍ່ຄືກັນ. ກ່ອນເທດເພິ່ນກໍຊິລຳພະບົດ ເທດທຳມະວັດ ຫຼືບັນຍາຍທຳໃຫ້ຟັງວ່າ ການຟັງທຳມະນີ້ມີຫຼາຍແບບ ການເສບທຳນີ້ມີຫຼາຍແບບ. ຜູ້ບາງຄົນເສບແບບງົມງາຍກໍມີ ຜູ້ລາງຄົນເສບແບບບໍ່ມື່ນຫູມື່ນຕາກໍມີ. ພະພຸດທະເຈົ້າເຮົາບອກວ່ານີ້ ເວລາຟັງອະໄລກໍແລ້ວແຕ່ນີ້ ເພິ່ນວ່າໃຫ້ເດີນເອົາແບບພໍປະມານ. ຄັນຊິຢ່ອນຫຼາຍກໍບໍ່ດີ ຄັນຊິຕຶງຫຼາຍກໍບໍ່ດີ ມັນຂາດ. ເອົາແບບກາງໆ ເອົາແບບກາງໆ ແບບສາມາດປັບປຸງໃຊ້ໃນຊີວິດປະຈຳວັນຂອງເຈົ້າຂອງໄດ້ ຂອງຕົນເອງໄດ້. ເພາະສະນັ້ນ ສຳນັກເທບວັດທະນະທຳສຽງທອງກໍມາໃຫ້ທຳມະເປັນທານໃນດ້ານ ສັບພະທານັງ ທຳມະທານັງ ຊິນາຕິ ການໃຫ້ທຳມະຍ່ອມຊະນະການໃຫ້ທັງປວງ. ເພາະສະນັ້ນ ຄຸນພໍ່ຄຸນແມ່ ພີ່ນ້ອງພຸດທະສາສະນິກະຊົນທຸກທ່ານທີ່ກຳລັງສະດັບຮັບຊົມຮັບຟັງໃນຕອນນີ້ເດີ ຜູ້ທີ່ຮັບຟັງທາງລາຍການສະຖານີວິທະຍຸວັດໂຄກເຂດຕາລາມກໍດີ ອາດຕະມາຈັດລາຍການຢູ່ທຸກມື້ ແລ້ວກໍສົ່ງສັນຍານສຽງຂຶ້ນດາວທຽມ ແລ້ວກໍສົ່ງລົງເສົາສັນຍານສະຖານີວິທະຍຸຄອບຄຸມສີ່ຈັງຫວັດ ໜອງບົວລຳພູ ເລີຍ ອຸດອນ ໜອງຄາຍ ທີ່ສະດັບຮັບຟັງອາດຕະມາເນາະ. ເດີນທາງໄປໃສມາໃສຊ່ວງນີ້ກໍຈະພະຍາຍາມນຳຜົນງານມາສູ່ສາຍຕາພີ່ນ້ອງປະຊາຊົນ ສູ່ສາຍຕາຍາດໂຍມທາງເພຈ ທາງສື່ອອນລາຍກໍດີ ຫຼືວ່າທາງວິທະຍຸກໍດີ ທີ່ໄດ້ຟັງກໍດີ ກໍຈະພະຍາຍາມຫາເວລາວ່າງມາຕັດຕໍ່ ແລ້ວກໍມາໄລຟ໌ສົດ ພົບປະກັບຍາຕິທຳທັງຫຼາຍ ຜູ້ສະດັບຮັບຟັງທາງບ້ານເດີ. ຈັ່ງໃດກໍຝາກເປັນກຳລັງໃຈໃຫ້ທາງອາດຕະມານຳ ພະຜູ້ເທດພ້ອມ ກໍຈະນຳຊັອດເດັດໆ ຫຼືວ່າຄລິບດີໆ ມາເຜີຍແຜ່ໃຫ້ພີ່ນ້ອງເຮົາໄດ້ຊົມໄດ້ຟັງເນາະ. ເອົາ ມື້ນີ້ມັນກໍຝົນຕົກພີ່ນ້ອງ ບັນຍາກາດໜ້ານອນເວັນຂະໜາດເລີຍ. ອີກຈັກໜ່ອຍອາດຕະມາກໍຊິໄປພັກຜ່ອນ ໄປພັກຜ່ອນ ແລ້ວກໍຊິລໍຂຶ້ນທຳມາດ ສະແດງທຳໃຫ້ຍາຕິທຳພີ່ນ້ອງທາງອຳເພີທາດພະນົມ ພີ່ນ້ອງທາງຈັງຫວັດນະຄອນພະນົມໄດ້ຟັງ ໃກ້ພີ່ນ້ອງຝັ່ງໂຂງເດ້ ໄດ້ຍິນຂ່າວວ່າພີ່ນ້ອງຝັ່ງຊ້າຍ ເພິ່ນກໍຊິມາທາງຂົວ ມາຟັງເທດ ມາຟັງທຳວ່າຕໍ່ໄປ ແຕ່ວ່າມັນ ບັນຍາກາດຝົນຕົກລິນ ເພິ່ນຊິມາໄດ້ບໍ່ລະ ເພິ່ນຊິບໍ່ນອນເວັນຊະບໍ່? ຕອນນີ້ດ້ານນອກນີ້ເປີດເພງສຽງດັງບະລຶມບຶມບຳເລີຍ ງານບຸນເຜົາເຫດ ພີ່ນ້ອງ ງານບຸນປະຈຳປີເຂົາເຈົ້າຫຼັງສົງການ ເພາະສະນັ້ນ ຊ່ວງນີ້ມັນກຳລັງສົງການ ຄົນກໍຄືຊິພະຍາຍາມ ຄືຊິພາກັນຂຶ້ນເມືອໄປເຮັດການເຮັດງານເບິດແລ້ວເນາະ ພີ່ນ້ອງເນາະ ພາກັນຂຶ້ນເມືອເບິດແລ້ວລະ ເບິ່ງຊົງນີ້ ໄປເຮັດການເຮັດງານກຸງເທບກຸງໄທແລ້ວ ເພາະວ່າມື້ວານອາດຕະມາເດີນທາງມາ ໂອ້ ລົດຫຼາຍພໍສົມຄວນ ແລ້ວກໍມີບາງຈຸດບາງໝ່ອງທີ່ເຫັນເກີດອຸບັດເຫດ ຊ່ວງນີ້ຊິເຂົ້າໜ້າຝົນແລ້ວ ຊິເບິດໜ້າແລ້ງ ຊິເຂົ້າໜ້າຝົນແລ້ວ ກະພີ່ນ້ອງກະພະຍາຍາມໄປໃສມາໃສກະໃຫ້ຕະຫຼອດປອດໄພ ຄືຈັ່ງອາດຕະມາກະໄປໃສກະພະຍາຍາມກະຄອຍໄປກັບໂຊເຟີ ນ້ອງບາດເດີນທາງພາໄປ ຕອນນີ້ເພິ່ນໄປພຸ້ນລະ ເພິ່ນໄປພັກຜ່ອນຢູ່ທາງນອກຕາລາງພຸ້ນ ເພິ່ນໄປຂຽນອູ່ນອນ ໄປກັບໂຊເຟີສອງຄົນ ໄປໃສມາໃສກະອາໄສໂຊເຟີຜູ້ເດີນທາງສັນຈອນພາໄປ ວັດພະທຳສຽງທອງ ພີ່ນ້ອງ ໃນເຂດປະເທດໄທ ໄປໃສຄັນເຫັນລົດວັດພະທຳສຽງທອງກະທັກທາຍປາໄສກັນໄດ້ເດີ ເພາະວ່າມີປ້າຍຕິດຢູ່ທາງຫຼັງລົດ ວັດພະທຳສຽງທອງນີ້ ລົດພະອາຈານມະຫາກ່ຽວລະ ພະມະຫາຊົງໂຊດລະ ເດີນທາງທຸກທົ່ວສາລະທິດ ຊ່ວງເມສານີ້ກະຊິອ່ອນລົງແດ່ ຊ່ວງກໍລະກະດານີ້ກະຊິອ່ອນລົງແດ່ ກະເດືອນລະ 10 ກວ່າງານ ບໍ່ຄືຊ່ວງມີນາ ມົກກະລາ ກຸມພາ ຊ່ວງນີ້ຍັງງານເຕັມ ກະມີປີ 70 71 ກະມີຍາດໂຍມເພິ່ນນິມົນເຂົ້າມາ ຈອງເຂົ້າມາຫຼາຍໝ່ອງຫຼາຍທີ່ ທີ່ຈະໄດ້ນຳສຳນັກເທດວັດພະທຳສຽງທອງໄປສະແດງທຳໃຫ້ພີ່ນ້ອງເຮົາໄດ້ຟັງ ກະດີອົກດີໃຈຢູ່ດອກພີ່ນ້ອງ ໄປເຫັນປະເພນີເຮົາແຕ່ລະໝ່ອງ ແຕ່ລະສະຖານທີ່ກະຊິບໍ່ຄືກັນເນາະ. ເອົາ ຂອບຄຸນທຸກການຕິດຕາມ ຂອບຄຸນທຸກໄລ ຝາກກົດໄລກົດແຊເປັນກຳລັງໃຈໃຫ້ທາງຄູບາອາຈານທີ່ຜະລິດສື່ໃຫ້ພີ່ນ້ອງເຮົາຟັງ ໃຫ້ພີ່ນ້ອງຍາດໂຍມມີແຕ່ຄວາມສຸກຄວາມຈະເລີນເດີ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ຂໍໃຫ້ມີແຕ່ອາຍຸຍືນຍາວໝັ້ນ ພັນປີຢ່າໄດ້ຂາດ ທຸກຍາກໄຮ້ຢ່າມາພໍ້ພົບເຫັນ ຈົ່ງມີແຕ່ອາຍຸ ວັນນະ ສຸຂະ ພະລະ ປະຕິພານ ທະນະສານສົມບັດ ທຸກທ່ານທຸກຄົນດ້ວຍເທີ້ນ ຈະເລີນພອນ.